ሰኒ ማስያም ሐይሳም ወሐይሳት መተቅብለትና ሰላምቼ ዲብ ቀድም፣ እግል ዮም ዱሉይ ሀለ አክባር እግል ቀድምኩም ቱ። ሰልፍ አርእስ አክባር። ዲብ ቅብለት በሐር ቀያሕ 34ይት ሰነት ዒድ ሕርየት እብ ለትፈናተ ጽበጥ ትትዐየድ ህሌት። ዲብ ባርንቱ ተርጀመት ወዐውል ሕርየት ወሕፍዘት እስትቅላል ለረከዘ ሰሚናር ገብአ። እድንያይት አምዕል መትሐፍ ትዘከረት። ዲብ ቅብለት ቡርኪና ፋሶ እበ ጀረ ህጁም እርሃብ ዝያድ 200 ነፈር ክም ትቀተለው ተሐበረ። ሙነዘመት መጅልስ ቅራን ስታት አሜሪካ ዲብ ቅጣዕ ቀዛ ትቃወመቱ። ሩስያ ወዩክሬን ዲብ ኢስታንቡል ቱርኪ ህድግ ሕበር ክምሰል አንበተ ሐበረ። ዲብ ተፋሲል አክባር እግል ንትዓዴ። 34ይት ዒድ ሕርየት እት አቅሊም ቅብለት በሐር ቀያሕ ምን 10 ማዮ እንደ አንበተ፣ ዲብ እዳራት ደዋይሕ ልትዓየድ ክምሰል ሀላ፣ እብ ደረጀት አቅሊም ዲብ መዲነት ባጽዕ ለገብእ ዒድ ረስሚ ህዬ መዳሊት ክምሰል ገብአ እግሉ ተሐበረ። ሙዲረት ዓም ቅስም ዓዳት ወርያደት አቅሊም ቅብለት በሐር ቀያሕ አሰይደ ዘይነብ ዑመር፣ እግል ኤሪነት ለሀበተ ሐብሬ፣ ክም አተላላይ ናይለ ዒድ ሕርየት እግል ልግመል ለዳለ በርናምጅ፣ እብ መዓወነት ምስል ቅዋት በሐር ኤርትርያ 250 ዲብ ድሩሶም ለፈደበው ደረሰ ለሻረከው ዲቡ፣ ለዘት አርዛቅ በሐር እግል አጀኒት ዲብ መዲነት ባጽዕ ክምሰል ገብአ ሸርሐት። እምበል እሊ፣ ምን ወርሕ አፕሪል እንደ አንበተ በርናምጅ ርያደት ክምሰልሁመ፣ ጀራይም አባይ ዲብ ሸዐብ ኤርትርያ ወንዳሉ እግል ሕርየት ለከስስ ሰሚናር ክምሰል ዳለ አትአመረት። አሰይደ ዘይነብ እንደ አትሌት፣ ምስል ፈርዕ ተዕሊም ሳምን ዓዳት ወርያደት መዳርስ፣ እብ ሕበር ምስል እዳረት መዲነት ሄኒ በርናምጅ ነዳፈት ድዋር፣ ባዛር፣ እብ አጀኒት ለገብእ ሐረካት ክላስተኒክስ፣ ካርኒቫል ዓዳት፣ አሴራር ዐስከርየት ወዳሳት ሙጅተማዕ ክፋል ናይለ ዒድ ክምሰልቱ አፍሀመት። ዲብ ደንጎበ፣ ክሎም ለበርናምጅ እግል ልዳለ ለከድመው ጀሃት እብ ዓመት፣ ቅዋት በሐር ወእዳረት መዲነት ሄኒ እብ ፍንቱይ ሐመደት። እብ ደረጀት አቅሊም ጋሽ በርከ ለገብእ ዒድ ሕርየት መዳሊት ክምሰል ተመ ተአመረ። ተፋሲል እሊ ኸበር እሊ ምን ፋጥመ እስማዒል። በይነ ድርዕነት ሐንቴ ለትብል ስቅራት እብ ደረጀት አቅሊም ጋሽ በርከ ለልትዓየድ 34ይ ሰነት ዒድ ሕርየት ገብእ ለጸንሐ መዳሊት ከም ተመ መስኡል ለጅነት አዕያድ አቅሊም ጋሽ በርከ ሰይድ እድሪስ ሳልሕ ሐበራ። ዲብ 16 ሙዴርየት ወ221 እዳረት ደዋይሕ ከምሰልሁመ እብ ደረጀት አቅሊም ለገብእ ዒድ እግል ልትነየር፣ ምን ክፍለት ወርሕ ማርስ እንደ አንበተ ሸዐብ ለልአሻርክ መዳሊት ገብእ ሐቆላ ጸንሐ፣ ምን አወላይ ሳምን ናይ ወርሕ ማዮ ዲብ ኩለን ሙዴርያት እብ ደረጀት እዳራት ደዋይሕ ለትነዘመ ብድራታት ዓዳት ወርያደት ገብእ ከም ህለ ሐበራ። ሸዐብ እብ እዳራት ደዋይሑ ዒድ ሕርየት እግል ለዐይድ እንቡት ከም ህለ ለአሸረ ሰይድ እድሪስ፣ እብ ደረጀት አቅሊም እት ዮም 21 ማዮ ዲብ ባርንቱ ለገብእ ዒድ ረስሚ ሐልየት ሐዲስ አሽዓር ለዘት አጀኒት ዝያድ 300 አንፋር ቅዋት ድፋዕ ለሻርኮ ዲቡ ዕፈ ወአሲራር ዐስከርየት ወዕፈ ክላስተኒክ ደረሳ ለከምክም ከም ቱ ወደሐ። አሰይድ እድሪስ ዲብ ደንጎባ ከም ክፈል ለበርናምጅ ምን ቅያደት ምውዳቅ ጸሓይ መርከዝ ተእሂል ቅዋት ድፋዕ፣ ቅያደት መታብዐት ቅብለት ምውዳቅ ጸሓይ ሕዱዳት፣ ወእዳረት አቅሊም ለትወከለ 13 ፍረቅ ዓዳት፣ እስክ ዮም 24 ማዮ ዲብ 16 ሙዴርያት ዕፈ ዓዳት እንቡታት ከምሰል ህለያ ሐበራ። ዲብ መዲነት ባርንቱ ተርጀመት ወዐውል ሕፍዘት ሕርየት እስትቅላል ለከስስ ሰሚናር ገብአ። ተፋሲሉ ምን ሳልሕ ሙሰ ወድ ሐቢብ። እብ መናሰበት 34ይት ሰነት ዒድ ሕርየት፣ እት ዮም 15 ማዮ እት ባርንቱ፣ ዲብ ዐውል ወተርጀመት ሕርየት ወሕፍዘት ስያደት ለረከዘ፣ እብ ፈሬዕ መሕበር ወጠን ሸባብ ወደረሰ ኤሪትርየ ለትነዘመ ሰሚናር እግል ሸቃለ ሕኩመት ገብአ። ቃእድ ጀብሀት ምውዳቅ ጸሓይ ብርጋደር ጀነራል እዮብ ፍስሃዬ ሐሊባይ እት ለቀደመዩ ሸሬሕ፣ ተርጀመት ሕርየት ከሊማት ለኢወስፋ፣ ዐውለ ህዬ እብ ግሩሽ ለኢልተበን ሰኒ ክቡድ ክምቱ እንደ ሸርሐ፣ ሸዐብ ወሕኩመት ኤረትርያ ምን አምዕል ሕርየት እንደ አንበተው፣ እስትቅላል እብ ኩሉ ጀዋንብ እግል ልትአከድ፣ ሰዋልፍ ንዳል እንደ ሐፍዘው ወመጋብሀቶም እንደ አተረደው ሰበት ሸቀው፣ እብ ሰባተት መጋብሀት ዱቅሪ ወወለት ገበይ እንደ አፍሸለው፣ ጠለባት አሳሲ እብ መርሐለት መርሐለት ዲብ ለአተሞ ልትቀደሞ ክም ሀለው አፍሀማ። ስቅራት ዮም ዓመት ሰባተት ወአሳስ ደማነት ሸዐብ ወሕኩመት ኤረትርያ ለተርኤ ክምታ ለሐበረ ብርጋደር ጀነራል ኢዮብ፣ አምዕል ሕርየት ነዐይድ እት ህሌና፣ መጋብሀት ትርድት ሸዐብ ኤረትርያ ለአምጽአተ ሕርየት ወለትደፈዐ ዐውል እግል ንዘከር፣ ለመጽኦ አጅያል ህዬ መጋብሀት ወኤረትርያ ለኢልትፈናተየ ክምተን እንደ ፈህመው፣ ሰዋልፍ ቀዳምያም እንደ ሐፍዘው፣ ስያደት እግል ለአድምኖ እት ለገብእ ንዳል ዶር ምህም እግል ለአግዱ ተሐሰበ። እት ለሐልፈ ሰኖታት ምስል ኩሉ ለጀረ መሻክል፣ ጅንስ ወደረጃት መናበረት መዋጥኒን ለለትሐይስ በርናምጅ ዐማር ምንመ ትከደመ ዲቡ፣ እብ መርሐለት መርሐለት በሊስ ለልትሀየብ እቱ ወዲብ ሸቅል ለልትረከብ ጠለባት ክም ሀለ እንደ ሸርሐ፣ ሐቴከ እት ዱራ ሐል ክም ገብእ እግላ ለቡተ ደማነት ሸርሐ። ሙሻርከት ህዬ እሊ ለሸብህ ሰሚናራት እብ ገበይ ዋስዐት እግል ልትከደም እቱ፣ ከምሰሌሁመ ሰዋልፍ መጅተማዕ ለልአከርብ ሓላት ምስዳር ተስይሕ እግል ትትነሰእ ዲቡ ለልብል አራእ ቀደመው። እድንያይ አምዕል መታሕፍ ምስል ሻፍግ ተቅይር ሙጅተማዕ ሐንቴ ለትብል ስቅራት ዮም 16 ማዮ ዲብ ወጠንያይ መትሐፍ ትዘከረት። ዲብለ ውዘራእ ለልትረከቦ ዲቦም ሰብ ሰልጠት ለሻረከው ዲቡ በርናምጅ ምስል አሳር ታሪክ፣ ዓዳት ግድለ ስላሕ ኤሪትርያ ለለተአምር ዕፌ፣ እብ መፈውድ ዓዳት ወርያደት ሰፊር ዘመደ ተክለ ትፈትሐ። ለዕፌ ዲብ መደት ግድለ ስላሕ ምን ሰነት 1976 አስክ ሕርየት እብ አርወሐቶም ለህለው ወለአስተሽሀደው ፈናኔን ሙናድሊን ለፈረ ዓም ሓለት ንዳል እግል ሕርየት ለሸርሕ ስወር እደ ክምሰልሁመ አሳር ወታርፈ ገዲም ለከምከማቱ። ሙዲር ወጠንያይ መትሐፍ ዶክተር ዮሴፍ ልብሰ ቃል እተ አስመዐያ ከሊመት፣ እድንያይት አምዕል መትሐፍ እት ክል ሰነት 18 ማዮ ክምሰል ትትዘከር እንደ ሐበረ፣ እብ ደረጀት እዲነ እግል 48ይት ኢነታ፣ እብ ደረጀት ወጠን ሄኒ እግል 31ይት ኢነታ ትትዘከር ክምሰል ህሌት ሐበረ። መአሰሰት አዝረአት ወእንሱስ እተይ ሐርስ ዔላ በርዕድ እግል ልዕበት ከድም ህሌት። ተፋሲል እሊ ከበር እሊ ምን መንሱር ዑስማን። መአሰሰት እንሱስ ወዝረአት እተይ ሐርስ ዔላ በርዕድ እግል ልዕበ ጠለባት እግል ልትነዘም እብለ ኦሮት ጃንብ፣ ደማነት ቅዘእ ለባ ሙነት እግል ትትአከድ ህዬ እብለ ኦሮት እንክር እብ ነሻጥ ከድም ክም ህሌት ተሐበረ። ዲብ መአሰሰት ሐርስ ዔላ በርዕድ መስኡለት ዐማር ሐምለ ወፈዋክህ አሰይዳ ጸጋ ዘራጼን እግል ኤሪና እት ለሀበት ሐብሬ፣ 21 ሄክታር ሐምሌ፣ 66 ሄክታር ህዬ ፈዋክህ ዕሙር ክም ህለ እንደ ሐበረት፣ ለፈርያት ፈረ ዲቡ ለኢጸንሐ አካናት እንደ ተአመረ፣ ካልእ ዶል እግል ልትዐመር፣ እት ለሐልፈ 10 ሰነት ጅህድ ትሩድ ክም ገብአ አብርሀት። መስኡል ርዝቅ ሐይዋናት አሰይድ ብርሃነ ነጋሽ እብ ተረቱ፣ ለመአሰሰት ዲብ ፈርያት ከንዚር ወሓጋሙስ እንደ ረከዘት ለትከድም ምንማታ፣ እትለ መደት እላ 366 ሓጋሙስ፣ 160 ከንዚር፣ ዝያድ 160 ረአስ ምን አባግዕ ወ31 ፈረስ ተውብ ክም ህሌት እንደ ሐበረት፣ ምን ኩልያት ለደሐረው ደረሳ ለሽቅል እግል ልትጠወር ወድዉ ለህለው ወራት ሐመዳ። መስኡል መአሰሰት ሐርስ ዔላ በርዕድ ካፕቴን ሐጎስ መለስ እብ ጀህቱ፣ እት ቀበት 10 ሰነት ለትሸቃ በራምጅ እብ ለከስስ እት ለሀበያ ሐብሬ፣ ዲብ ሐሊብ ወእንታጁ እብ ለገብእ ሽቅል፣ ፋርማጆ፣ ሔስስ ወዘባዲ እንደ አፍረው፣ እብ ገበይ እት አስመራ ለሀላ ደካኪን ተውዘዕ ዲብ ሸዐብ ክም ልትዘበ አብርሃ። ዲብ ሐርስ ዔላ በርዕድ እት ለሐልፈ 5 ሰነት፣ ሐድ 1500 ዕጨት አራንሺ፣ 600 ዕጨት መንደሪን፣ ዝያድ 200 ዕጨት ቡን ወዝያድ 150 ዕጨት ሎቢን ክም ትሸተላ ወሳይቅላ መአሰሰት ወድሕ። ዲብ ሐዲዳ ሙዲርየት ሰገነይቲ እግል ሲቶ አዳም ንዋይ ክምሰልሁመ እግል ዐማር ሐርስ ከደማት ለላይብ ከዛን ልትበነ ሀላ። እለ እብ መዓወነት እዳረት እቅሊም ግብለት ወቅዋት ድፋዕ ልትበነ ለሀላ ከዛን ዝያድ 12 ምትር ሪም፣ 74 ምትር ስምጥ፣ 8 ኪሎ ሜትር ሄኒ መዳንን ለቡ ትገብእ፣ ዝያድ 200,000 ምትር ሙካዐብ ናይ ጸቢጥ መቅደረት ክምሰል ቡ ለሽቁል ታብዕ ለሀላ ኢንጂነር ገብረ እግዚኣብሔር ክፍለ ሐበረ። አስክ እላ 85 ምእታይት ምን ለሽቁል ክምሰል ተመ እንደ ሸርሐ ሄኒ መጥመጦር ወራታት ብንየቶም ሐስያት እግል ልትካረር ስታት ክምሰል ሀላ ሸርሐ። ሙዲር ሙዲርየት ሰገነይቲ አሰይድ ዐብዱልቃድር ሐጂ እብ ጀህቱ፣ እሊ ደገጊት ሐዲዳ፣ በራቂት ዐባይ ወንኢሽ ከደማት እግል ለሀብ ልትበነ ለሀላ ከዛን፣ ማይ ከርስ እንደ ትረዘቀ፣ ማይ ጽሩይ እግል ልትደመን ወዐማር ሐርስ እግል ልትወሰዕ ለቡ ዶር እንደ ሐበረ፣ ለቡ ዶር እንደ ሐበረ፣ ሸዐብ ወአንፋር ቅዋት ድፋዕ ኤርትርያ ለወደው ወቀይ ሐመደ። ዲብለ ሽቁል ክስአም ለህለው አንፋር ቅዋት ድፋዕ እተ ለሀበው ረአይ፣ ወድው ለህለው ወራታት ሸዐብ እግል ልርሄ ሰበት ቱ፣ መትቀዳም ወራታት ዐማር እግል ልትሻፈግ ምኖም ለልጠለብ ኩሉ እግል ለአትምሞ ዱልያም ክምሰልቶም አከደው። ሐዲደ ምን መዲነት ሰገነይተ እንክር ቅብለት ምውዳቅ ጸሓይ ሐድ 34 ኪሎ ሜትር ራይመት ህሌት። እብ መዓወነት ውዛረት ሐርስ ወመርከዝ ተእሂል ክድመት ወጠን ለትነዘመ እግል ጋብሆት ዐንበጠ ባዶብ ወዕጪይ ክምሰልሁመ ደማነት ለባ ገበይ መትነፈዕ ድድ ባልዒን አስማም ለረከዘ ተእሂል ዲብ ሳዋ ተሀየበ። ለምን ዮም 12 አስክ 14 ማዮ እብ ፍዕል ወነዘር ለተሀየበ ተእሂል፣ ዲብ ጠባይዕ ወደረጀት ዐቦት ዐንበጠ ለሀለ ፈሀም እግል ልትወቀል፣ ለትገብእ ፊራሮ መጋብሀት እግል ትትዐወት ክምሰልሁመ ድድ ባልዒን አስማም ዲብ አዳም፣ ሐይዋናት፣ አዝረአት፣ ማይ ወድዋር እግል ለአጅሪ ለቀድር መሻክል ሐል እግል ልርከብ ለአመማቱ። ዐንበጠ ዲብ አዝረአት ወቀተሪ ደማር እንደ አጅራ ዲብ አዳም ንዋይ ብቆት ሰበት ለአጀሬ፣ ሙጅተማዕ እብ ሕበር እግል ልጋብሁ ሐብረ ካፌት እንደ ሀብካ ጸንሐካ እንደ ሂበት ምህም ሰበት ቱ፣ ለከስሶም ጀሃት እግል ልክደሞ ዲቡ ዲብለ መናሰበት ሐበረ። መትነፈዖት አስማም ድድ ባልዒን ናይ ደንጎበ ሕርያን ክምሰልቱ ለሐበረው ለሰብ መቅደረት፣ ደዋ እግል ልትረሸሽ ለትየመመ ነፈር፣ ልባስ፣ መንገፎ ወአላት ክምሰል ለአትሐዝዩ፣ ደዋ እንደ ጸብጠ ለመጽእ አላት እብ ዋጅብ እግል ልትነወክ ሄኒ፣ ዲብለ ድዋር ለሀላ መክተብ ውዛረት ሐርስ እግል ልሰሉሙ ትፋና። ሐይሳም ወሐይሳት መታብለትና ዲብ አኽባር ኻርጅ እግል ንትዐዴ። ዲብ ቅብለት ቡርኪና ፋሶ በለጀረ ህጁም እርሃብ ለበዝሐው ዐሳክር ለብእቶም ዝያድ 200 ነፈር ክምሰል ትቀተለው ዒማታት አኽባር ሐበረያ። ለዲብ መዲነት ጂቦ ለሀላ መዐስከር ጄሽ ለገብአ ህጁም ዐስሮታት ብዕዳም ክምሰል ጀርሐው ለሐብር አፍሀመት። ምስል አልቃዒዳ ዐላቀት ክምሰልቡ ለተሐበረ ስሉሕ ሐሽም መስኡልየት ለህጁም ናሰ ሀላ። ለሓለት እደ ቅዋት ኻርጅ እግል ተሀሌ ዲበ ክምሰል ትቀድር ሸክወት ለቀደመት ሕኩመት ቡርኪና ፋሶ፣ ፊራር ዐስከርየት ወአምን እግል ቲዚድ ቀራር ሓለፈት። ድወል ምውዳቅ ጸሓይ አግዳየ ፈረንሳ እት መንጠቀት ምውዳቅ ጸሓይ አፍሪቅያ ለጸንሐ ለመጃል ሐቆለ ሐግለት እርሃቢን ትሰደ ክምሰል ህሌት ሕኩመት ቡርኪና ፋሶ እተ ለሐልፈ ወክድ ቅሩብ ሸክወት ቅድምት ክምሰል ዐለት ለልትአመር ቱ። ቡርኪና ፋሶ፣ ማሊ ወኒጀር ዲብ አራድየን ፍሩር ለዐለ ጄሽ ፈረንሳ እንደ ፈግረ፣ ምስል ደውለት ኤውሮጳ ለጸንሐ እግለን እትፋቃት ዐስከርየት ወአምን ክምሰል አብጠረያሁ ተቃሪር ለአፍህሞ። አስክ ቅጣዕ ቃዛ ራድኢት ሸዐብ እግል ትሕለፍ ወእብ አሜሪካ ለፈግረ ስታት ሐዲስ ክምሰል ኢትትከበቱ ሙነዘመት መጅልስ ቅራን አትአመረት። ለሙነዘመት ለስታት ምስለ ባቱ እስባት ክምሰል ኢገይስ ሸክወት ሐቆለ ቀደመት፣ ክም ኢትትከበቱ ወክም ኢትትሓበር ዲቡ ሕብርት ህሌት። ለበርናምጅ ዲብለ ቅጣዕ ጃርየት ለህሌት ኢመስኩበት ሐል ለለአመጽእ ክምሰል ኢኮንመ ለሙነዘመት ወግም ሃይበት ህሌት። አሜሪካ ዲብ ቅጣዕ ቃዛ ገብእ ለሀለ ህጁም እግል ልብጠር፣ ዲብ እስራኤል ጨቅጥ እግል ቲደ ትትቀደም ዲባ ለጸንሐት ሊካ እዝን ጽምት ሃይበተ ክምሰል ህሌት ልትአመር። ዲብ ቅጣዕ ቃዛ ዐመልየት ዐስከርየት ወደ ለህሌት እስራኤል ዲብለ ቅጣዕ ራድኢት እንሳንየት እግል ኢትእተ ካርዐት ክምሰል ህሌት ልትሐበር። እብ ሰበብለ ምስዳር ብዝሓም አንፋር እብ አልሀሽ መይቶ ዲብ ህለው፣ አማት አላፍ ሄኒ ክምሰል ትሸዕተረው ተቃሪር ለሐብሮ። መጅልስ አምን ናይ ሙነዘመት መጅልስ ቅራን ለራድኢት እግል ተአተላሌ ምን መትሐሳብ እንደ ሐልፈት፣ አስክ እለ ዲብ እስራኤል ጨቅጥ ክምሰል ኢወዴቱ ለልትሐበር። ሩስያ ወዩክሬን ዮም 18 ማዮ ዲበ መዲነት ኢስታንቡል ቱርክያ ህድግ ክምሰል አንበተያ ለተሐበር ሀላ። እሊ ሐቆ ሰነት 2022 እግል ሰልፍ ኢነቱ ገብእ ለሀላ ህድግ ናይ ደንጎበ ሐል እግል ልትረከብ ምኑ ምንመ ኢልትሰኤ እግል ትሉሉይ ህድግ መጃል እግል ለአጥፍሕ ክምሰል ቀድር ማኪን ልትጌመም። ረኢስ ሩስያ ቭላድሚር ፑቲን ለእንቡት ሀላ ህድግ ለእግል መደት ሰለስ ሰነት ለአተላለ ሐርብ ለለአበጥር እግል ልግበእ ክምሰል ወጅብ እንደ ቀደመ እትፋቅ ክምሰል ሀላ፣ እምበል እሊ ሄኒ ለህድግ ዘብጥ እግል ልብጠር ለለአትናይት እግል ልግበእ ክምሰል ወጅብ ረኢስ ፑቲን ሸርሐ። ለህድግ ማል 15 ማዮ እግል ልግበእ ስታት ጋብሉ ምንመ ዐለ፣ ዩክሬን ወካይላ ዲብላ ተሐደደ ወቅት እግል ተአዳለ ሰበት ኢቀድረት እግል ዮም ክምሰል ተዐዳ ተአመረ። ከግድም ሐይሳም ወሐይሳት መተቅብለትና፣ እግል ለሰዓት ለዱሉይ ለዐለ አክባር ዲብለ እንዴ አትመምና እግል እንሳረሕ ምንኩም ቱ። አርእስ አክባር እብ ድግማን። ዲብ ቅብለት በሐር ቀያሕ 34 ሰነት ዒድ ሕርየት እብ ለትፈናተ ጽበጥ ልትዓየድ ሀላ። ዲብ ባርንቱ ተርጀመት ወዐውል ሕርየት ወሕፍዘት እስትቅላል ለረከዘ ሰሚናር ገብአ። እድንያይት አምዕል መትሐፍ ትዘከረት። ዲብ ቅብለት ቡርኪና ፋሶ እበ ለጀረ ህጁም እርሃብ ዝያድ 200 ነፈር ክምሰል ትቀተለው ተሐበረ። መነዘመት መጅልስ ቅራን ስታት አሜሪካ ዲብ ቅጣዕ ቀዘ ትቃወመት። ሩስያ ወዩክሬን ዲብ መዲነት ኢስታንቡል፣ ቱርክያ ህድግ ሕበር ክምሰል አንበተያ ተሐበረ። ደሐን አምሰ።